ມິນິ ບໍ່ແມ່ນເວີຍ ມິຕິໃໝ່ໃນການເຮັດອາຊີບກະເສດພີ່ໆ. ນີ້ກໍຄືເຮັດແບບຫຼິ້ນເດັກນ້ອຍນະພີ່ໆ ແບບເຮົາຫຼິ້ນຄືແບບເຮົາເປັນເດັກນ້ອຍຍ້ອນໄວເດ້ພີ່ໆ. ມື້ນີ້ກໍຈະພາພີ່ໆມາເຮັດຫຍັງ ມາພວນດິນພີ່ໆ. ກ່ອນອື່ນກໍຈະຂັບໄປກ່ອນພີ່ໆ. ກ່ອນຈະຂັບກໍຕ້ອງປັ່ນກ່ອນໄດ໋ພີ່ໆ ເສຍດາຍນ້ຳມັນຫັ້ນນະ. ແຕ່ຄວາມຈິງມັນກໍບໍ່ເປືອງດອກນ້ຳມັນ ແຕ່ກະໃຊ້ໃຫ້ຄຸ້ມຄ່າພີ່. ຫຼັງຈາກນັ້ນກໍມາພວນດິນ. ກ່ອນຈະເຮັດຫຼິ້ນ ເຮົາກໍເຮັດວຽກກ່ອນໄດ໋ພີ່ໆເນາະ. ເຖິງອາກາດຊິຮ້ອນ ເຮົາກໍເຮັດວຽກຄືເກົ່າແຫຼະພີ່ໆເນາະ. ບາງຄັ້ງການເຮັດວຽກ ຢ່າເຮັດວ່າເຮົາຄືເຮັດວຽກເດ້. ເຮົາຕ້ອງວ່າ ໂອ້ ເຮົາເຮັດຫຼິ້ນເດ້ນີ້ເນາະ. ປັ່ນແລ້ວເຮົາກໍປູກ ປູກຜັກມັນໃຫຍ່ແລ້ວເຮົາກໍຂາຍ ແລ້ວເຮົາກໍໄດ້ເງິນ. ຄິດແບບນັ້ນນະພີ່ໆ. ການປູກຫອມແບ່ງ ຂ້ອຍກໍຈະປະສົມດິນກັບແກບ. ຄັ້ງແລກເນາະ ຈູດແກບໃນດິນໃໝ່ ຂ້ອຍຈະປະສົມເຄິ່ງຕໍ່ເຄິ່ງ, ແຕ່ວ່າຄັ້ງທີສອງ ໂຕນີ້ຂ້ອຍຈູດເນາະ ຖ້າໄປຕິດຕາມຈະເຫັນ ຂ້ອຍຈະປະສົມດິນປະມານ 70 ເນາະ ແກບປະມານ 30 ເປີເຊັນພີ່ໆ ເພາະວ່າທາດດ່າງມັນມີຢູ່ແລ້ວນະ. ອີກງວດໜ້າຂ້ອຍອາດຈະບໍ່ໄດ້ຈູດເນາະ ອາດຈະປູກເລີຍ ເພາະເຮົາປັບສະພາບດິນໄດ້ແລ້ວເນາະ. ອາດຈະຫາຂີ້ໄກ່ ຫຼື ຂີ້ໝູມາໃສ່ ກໍແລ້ວແຕ່ພີ່ ລອງເບິ່ງຜັກກ່ອນວ່າມັນງາມຫຼືບໍ່ງາມ. ຖ້າບໍ່ງາມ ພວກກໍຈະຈູດອີກເນາະ. ວິທີປູກກໍປະມານນີ້ພີ່ໆ ຫ່າງປະມານ 9 ເຊັນ ຫຼື 10 ເຊັນນີ້ແຫຼະ. ເຮົາດຳລົງດິນກໍປະມານນີ້ພີ່ໆ ພໍດີວິດເນາະ. ຫຼັງຈາກເຮົາປູກແບບນີ້ຮຽບຮ້ອຍແລ້ວ ເຮົາກໍວາງລະບົບນ້ຳ ຫຼື ເອົາແກບມາປົກພີ່ໆ ຫົດເຊົ້າແລງເນາະ. ໃສ່ປຸ໋ຍກໍປະມານ 7 ຫາ 10 ວັນຄັ້ງເນາະ. ຫຼັງຈາກປູກໄປ 3 ວັນ ເຮົາກໍຈະໃສ່ອອຍບາງໆພີ່ໆ. ການສີດດອກສີດຢາກໍແລ້ວແຕ່ສະຖານະການພີ່ໆ. ສ່ວນຫຼາຍຫອມແບ່ງຢູ່ນີ້ຄົນບໍ່ໄດ້ສີດຢາເນາະ ມີແຕ່ໃສ່ປຸ໋ຍສູດ 18-88 ເລີຍພີ່. ກໍເບິ່ງນຳວ່າຜັກເຮົາຕ້ອງການທາດອາຫານໃດພີ່ໆ. ຫຼັງຈາກນັ້ນຂ້ອຍກໍເຮັດຫຼິ້ນເດ້ພີ່ ເຮັດຫຼິ້ນກັບລູກຊາຍຄືເດັກນ້ອຍໃດ໋ຂ້ອຍ ກໍລະເມື່ອຍ ກໍມ່ວນດີຄືກັນໃດ໋. ແຕ່ເສຍດາຍມັນຊ້າພີ່ ມັນເປັນລົດນ້ອຍ. ຂ້ອຍວ່າເອົາໄປເຮັດພວນດິນກໍໄດ້ເດ້ນີ້ເນາະ ນັ່ງຂັບແລ້ວກໍພວນດິນໄປເລີຍ. ແຕ່ວ່າດິນຂ້ອຍມັນນ້ອຍພີ່ ຖ້າດິນກວ້າງແລ້ວແບບເຮົາຈອດເນາະ ເຮັດມອກໃສ່ແລ້ວເຮົາກໍພວນດິນໄປເລີຍກໍອາດຈະໄດ້. ດຽວຄລິບໜ້າຂ້ອຍຈະລອງເຮັດລອງເບິ່ງພີ່ໆ. ກໍຄືຊິເຊື່ອມລໍ້ມັນໃສ່ຫັ້ນເດ້ ເວລາເຮົາຈະໄປພວນດິນຫັ້ນເດ້ ເຮົາກໍນັ່ງພວນໄປເລີຍນະ ນັກເຮັດວຽກ. ແຕ່ລົດນ້ອຍເດ້ ມັນບໍ່ແມ່ນລົດໃຫຍ່ ແຕ່ກໍເຮັດຫຼິ້ນຕາມພາສາຜີບ້າຂ້ອຍຫັ້ນແຫຼະ. ເບິ່ງເຮັດຫຼິ້ນຊື່ໆເດີພີ່ໆເດີ.